ܥܡܟܝ ܕܪܫܐ، ܦܣܘܩܐ ܩܕܡܝܐ، ܕܪܫܐ ܬܠܝܬܝܐ ܡܬ ܦܪܫܢܝܬܐ. ܛܘܦܣܐ ܕܝܚ ܫܩܝܠ ܠܗܝ، ܕܐܟܝ ܫܩܝܠ ܠܗܝ؟ ܐܡܪ ܝܥܢܝ ܫܪܝܬܐ ܕܝܗܝ، ܕܝܠܝܬܐ ܡܬ ܦܪܫܢܝܬܐ ܐܝܟ ܕܝܠܝܬܐ ܕܫܒܝ، ܒܣ ܡܐ، ܐܝܐ ܫܒܝ، X ܫܒܝ ܚܕ ܡܢܝܢܐ ܝܢ ܬܪܝ ܡܢܝܢ̈ܐ، ܚܙܚ ܟܡܐ ܦܠܛܐ ܫܒܝܘܬܐ ܕX. ܡܬ ܦܪܫܢܬܐ ܝܠܗ ܪܒܐ ܡܢܝܢ̈ܐ ܫܪܝܬܐ ܕܝܗܝ، ܝܥܢܝ مثلا X ܪܒ ܡܢ 7، ܝܠܗ ܟܠ ܡܢܝܢܐ ܒܘܫ ܓܘܪܐ ܡܢ 7. ܡܬ ܦܪܫܢܬܐ ܥܕܢܐ ܕܥܒܕܚ ܠܗ ܦܠܝܚܘܬܐ ܠܡܢܝܢܐ ܓܠܘܙܐ ܝܢ ܥܘܦܦܐ ܒܘܬ ܡܢܝܢܐ ܓܠܘܙܐ، ܪܡܙܐ ܡܫܚܠܦ، ܐܢ ܗܘ ܓܘܪܐ ܦܝܫܐ ܙܥܘܪܐ ܘܐܢ ܗܘ ܙܥܘܪܐ ܦܐܫ ܓܘܪܐ. ܐܝܢܐ ܫܪܝܬܐ ܕܝܗ ܕܐܟܝ ܬܘܩܠܝܬܐ ܡܫܚܠܦ ܠܚܕ ܣܘܦܐ ܘܡܢܝܢܐ ܠܣܘܦܐ ܐܚܪܢܐ. ܛܘܦܣܐ ܕܐܝܬܠܢ ܐܟܐ، ܐܝܬܠܢ 2Y ܝܬܝܪ 9 ܙܥܘܪ ܡܢ 5Y ܝܬܝܪ 15. ܕܐܟܝ ܫܪܚ ܠܗ؟ ܐܡܪܢ ܡܫܚܠܦ ܠܚܕ ܣܘܦܐ ܘܡܢܝܢܐ ܠܣܘܦܐ ܐܚܪܢܐ. ܐܝܡܐ ܡܝܬܢ ܓܒ ܕܐܝܡܐ؟ ܟܠ ܥܕܢܐ ܒܘܫ ܠܚܘܡܬܐ ܡܫܚܠܦܐ ܙܥܘܪܐ ܡܝܬܚ ܠܗ ܓܒ ܡܫܚܠܦܐ ܓܘܪܐ. ܐܝܢܐ حتى ܐܘ ܡܝܬܢ ܠܐܟܐ، ܝܠܐ ܒܫܪܚ ܠܗ ܚܕ ܓܗܐ ܐܚܪܬܐ، ܡܫܚܠܦܐ ܓܘܪܐ ܡܝܬܚ ܠܗ ܓܒ ܙܥܘܪܐ، ܫܪܝܬܐ ܕܝܗ ܗܪ نفس ܫܪܝܬܐ ܕܗܘܝܐ. ܕܐܟܝ ܦܠܛܚ ܠܗ؟ ܐܡܪܚ ܫܪܝܐ. ܦܝܫܐ 9 ܒܨܪ 15، ܣܝܘܡܐ ܦܝܫܬܐ ܓܠܘܙܐ، ܙܥܘܪ ܡܢ 5Y ܒܨܪ 2Y. ܐܝܐ ܣܝܘܡܐ ܙܐ ܦܝܫܠܗ ܓܠܘܙܐ 2Y. 9 ܒܨܪ 15 ܦܝܫܐ ܓܠܘܙܐ 6، ܐܟܐ ܦܝܫܐ 3Y. ܐܢܐ ܗܘܢ ܣܢܝܩܐ ܒܣ Y ܩܕ ܡܦܠܛܢ، ܐܝܕܢ ܬܘܕܚ ܠܗ ܦܠܝܚܘܬܐ ܥܠ 3. 3Y ܦܠܝܚ 3، ܐܝܐ ܙܐ 6 ܦܠܝܚ 3. ܩܕܡܐ ܦܝܫܐ Y ܒܘܫ ܓܘܪܬܐ ܡܢ ܕܐܢܝ ܓܠܘܙܐ 2. ܕܐܟܝ ܒܪܣܡܚ ܠܗ؟ ܒܘܝܢܐ ܕܝܗ ܐܝ ܓܠܘܙܐ 2، ܐܝ ܟܢܘܫܬܐ ܣܦܝܩܬܐ ܠܝܬ ܫܒܝ، ܟܠ ܡܢܝܢܐ ܕܝܠܗ ܒܘܫ ܓܘܪܐ ܡܢ ܓܠܘܙܐ 2، ܐܝܕܢ ܕܐܙܠ ܝܡܝܢܐ. ܕܐܟܝ ܫܪܐ ܠܢ؟ ܡܫܚܠܦܐ Y ܙܥܘܪܐ ܡܝܬܚ ܠܗ ܓܒ ܕܐܘܐ. ܐܢ Y ܓܘܪܐ ܡܝܬܚ ܠܗ ܠܐܟܐ، 2Y ܦܝܫܐ ܒܨܪ 5Y، ܣܒܒ ܡܢ ܕܐܘ ܣܘܦܐ ܐܬܐ ܠܗܘ ܣܘܦܐ، ܦܝܫܐ ܙܥܘܪ ܡܢ 15 ܒܨܪ 9. ܓܠܘܙܐ 3Y ܦܝܫܐ 6. ܚܙܝܡܘܢ ܐܟܐ. ܓܪܓ ܦܪܩܢ ܡܢ ܓܠܘܙܐ 3. ܐܝܡܢ ܥܒܕܢ ܓܠܘܙܐ 3Y ܦܠܝܚ ܓܠܘܙܐ 3، ܐܘ ܪܡܙܐ ܕܝܠܗ ܙܥܘܪ ܡܢ ܦܐܫ ܪܒ ܡܢ 6، ܥܒܕܚ ܠܗ ܦܠܚ ܕܐܘ ܡܢܝܢܐ. ܐܝܕܢ Y ܦܝܫܐ ܒܘܫ ܓܘܪܬܐ ܡܢ ܓܠܘܙܐ 2. ܫܪܝܬܐ ܐܝ ܓܠܘܙܐ 2 ܣܦܝܩܬܐ ܕܐܙܠܚ ܠܝܡܝܢܐ. نفس ܫܪܝܐ. ܒܣ ܐܟܐ ܡܐ ܥܒܕ ܠܢ؟ Y ܐܟܐ مثلا ܠܐܟܐ ܓܘܪܐ ܓܒ ܕܗܘ ܙܥܘܪܐ ܥܕܝ ܦܝܫܬܐ ܓܠܘܙܐ. ܐܝܡܢ ܡܫܚܠܦܢ، ܐܝܡܢ ܥܒܕܢ ܫܝܦܢ ܐܘ ܓܠܘܙܐ، ܥܒܕ ܠܝ ܦܠܝܚܘܬܐ، ܐܘ ܪܡܙܐ ܡܫܘܚܠܦ ܠܗ ܡܢ ܙܥܘܪ ܡܢ ܠܪܒ ܡܢ ܘܫܪܚ ܠܗ. ܐܝܡܢ ܡܨܚ ܡܘܕܚ، ܠܐ ܥܒܕܚ ܠܗ ܦܠܝܚܘܬܐ ܠܓܠܘܙܐ، ܐܘ ܡܝܬܚ ܠܐܟܐ ܦܐܫ ܣܝܘܡܐ، ܐܘ ܡܝܬܚ ܠܐܟܐ ܦܐܫ ܓܠܘܙܐ، ܘܚܪܬܐ ܕܐܟܝ ܕܐܝܐ ܦܠܝܚ ܥܠ 3. ܝܠܗ ܫܪܝܐ ܒܝܬ. ܐܝܬܠܢ ܚܕ ܛܘܦܣܐ، ܗܘܠ ܡܪܐ، ܡܫܘ ܡܢܕܝ، ܕܪܓܐ ܫܘܠܡܝܐ ܕܝܠܘܦܐ ܝܠܗ ܡܬܘܚܒܐ ܟܡܐ؟ ܬܪܝ ܣܗܡܐ ܬܠܬܐ ܒܘܚܪܢܐ ܕܥܒܕܐ ܠܗ، ܘܚܕ ܣܗܡܐ ܡܢ ܬܠܬܐ ܘܠܝܬܐ ܒܝܬܝܬܐ. ܗܘܠ ܡܪܐ ܟܡܐ ܓܪܓ ܫܩܠ ܘܠܝܬܐ ܒܝܬܝܬܐ، ܐܢ ܒܘܚܪܢܐ ܫܩܠ ܠܗ 90، ܩܕ ܕܪܓܐ ܕܝܗ ܠܐ ܒܨܪ ܡܢ 93. ܩܕ ܕܪܓܐ ܕܝܗ ܠܐ ܒܨܪ ܡܢ 93. ܕܪܓܐ ܫܘܠܡܝܐ ܒܝܢܝ ܝܠܗ ܡܬܘܚܒܐ، ܕܐܟܝ ܐܡܪܚ، ܕܪܓܐ ܫܘܠܡܝܐ. ܕܪܓܐ ܫܘܠܡܝܐ ܝܠܗ ܡܬܘܚܡܐ. ܐܘ ܠܗܝܠܢ ܬܪܝ ܣܗܡܐ ܒܪܫ ܬܠܬܐ، ܡܢ ܗܕܟ ܟܬܒ ܠܝ ܬܪܝ ܡܢ ܬܠܬܐ. ܬܪܝ ܣܗܡܐ ܒܪܫ ܬܠܬܐ ܡܢ ܒܘܚܪܢܐ. ܘܚܕ ܣܗܡܐ ܒܪܫ ܬܠܬܐ ܡܢ ܘܠܝܬܐ ܒܝܬܝܬܐ. ܘܠܡܪܐ ܒܘܚܪܢܐ ܐܢ ܗܘܐ ܫܩܝܠܐ 90. ܒܘܚܪܢܐ ܗܘܐ ܫܩܝܠܐ 90. ܟܡܐ ܓܪܓ ܫܩܠ ܘܠܝܬܐ ܩܕ ܕܪܓܐ ܕܝܗ، ܝܥܢܝ ܐܝ ܟܠܗ، ܕܠܐ ܗܘܐ ܟܡܐ، ܐܝ ܕܪܓܐ ܕܝܗ ܕܠܐ ܗܘܐ ܒܘܫ ܓܘܪܐ ܝܢ ܫܘܝ 93. ܕܪܓܐ ܕܝܗ، ܐܘ ܟܠ ܕܐܡ ܫܩܠ ܠܗ، ܓܪܓ ܡܐ ܗܘܐ؟ ܗܘܐ ܒܘܫ ܓܘܪܐ ܝܢ ܫܘܝ 93. إذن ܓܪܓ ܡܐ ܡܦܠܛܢ؟ ܐܘ ܡܫܚܠܦܐ. ܒܘܚܪܢܐ ܗܘܠ ܗܝܠܢ 90. ܟܡܐ ܕܝܗܒܐ ܠܢ ܡܬܒܢ ܐܟܐ. ܗܘܠ ܡܝܠܢ ܬܪܝ ܣܗܡܐ ܒܪܫ ܬܠܬܐ، ܡܬܒ ܠܝ ܬܪܝ ܣܗܡܐ ܒܪܫ ܬܠܬܐ. ܐܡܪ ܚܕ ܣܗܡܐ ܡܢ ܐܪܒܥܐ، ܡܬܒܢ ܚܕ ܒܪܫ ܐܪܒܥܐ. ܟܠ ܕܐܟܝ ܕܝܗܒܠ ܠܢ ܗܘ. ܩܕ ܕܪܓܐ ܕܝܗ ܗܘܝܐ ܒܘܫ ܪܒܐ ܡܢ، ܝܢ ܕܠܐ ܒܨܪܐ ܡܢ 93، ܡܢ ܗܕܟ ܟܬܒ ܠܝ ܫܘܝ، ܝܥܢܝ ܒܪܝܐ ܐܦ 93. إذن ܕܐܟܝ ܫܪܚ ܠܗ، ܕܐܟܝ ܡܫܚܠܦ ܠܚܕ ܣܘܦܐ ܘܡܢܝܢܐ ܠܚܕ ܣܘܦܐ. ܒܣ ܩܕܡܬܐ ܥܒܕܚ ܩܕܡܐ ܘܦܪܩܚ ܡܢ ܬܒܪܐ. إذن 93، ܐܝܐ ܗܝ ܙܥܘܪ ܡܢ ܐܟܐ ܩܕܡܐ، ܦܝܫܐ ܟܡܐ؟ 3، 2 ܒ3، 60، ܝܬܝܪ ܚܕ ܒܪܫ ܬܠܬܐ ܘܠܝܬܐ. ܡܢܝܢܐ ܠܚܕ ܣܘܦܐ، ܡܫܚܠܦ ܠܚܕ ܣܘܦܐ. 93 ܒܨܪ 60، ܦܝܫܐ ܙܥܘܪ ܡܢ ܚܕ ܒܪܫ ܬܠܬܐ. ܒܘܬ ܘܠܝܬܐ، ܘܠܝܬܐ ܚܙܚ ܟܡܐ ܓܪܓ ܫܩܠ ܡܢ ܐܡܐ. إذن ܐܝ ܟܡܐ ܦܝܫܠܗ؟ 33، ܚܕ ܒܪܫ ܬܠܬܐ، ܒܘܬ ܘܠܝܬܐ. ܕܝܗ ܓܪܓ ܦܪܩܚ ܡܢ ܬܒܪܐ. إذن ܟܠܗ ܡܬܦܪܫܢܬܐ ܒܥܒܕܢ ܥܦܦ ܕܗܘ ܡܢܝܢܐ. إذن 3 ܒܘܬ 33، 99. 3 ܒܘܬ ܕܐܘܐ، 3 ܒܐܙܐ ܦܝܫܐ ܘܠܝܬܐ. إذن ܘܠܝܬܐ ܓܪܓ ܗܘܝܐ ܒܘܫ ܓܘܪܬܐ ܝܢ ܫܘܝ 99 ܡܢ ܐܡܐ. 99 ܡܢ ܐܡܐ. ܩܕ ܕܪܓܐ ܕܝܗ ܗܘܐ ܟܡܐ؟ ܕܠܐ ܗܘܐ ܒܘܫ ܒܨܘܪܐ ܡܢ 93. ممكن ܡܝܬܚ ܓܘ سؤال، بدل ܐܡܪܚ ܬܪܝ ܣܗܡܐ ܡܢ ܬܠܬܐ، مثلا ܐܡܪܚ ܬܠܬܐ ܣܗܡܐ ܡܢ ܐܪܒܥܐ. ܬܠܬܐ ܣܗܡܐ، ܝܥܢܝ ܬܠܬܐ ܣܗܡܐ ܡܢ ܚܡܫܐ ܣܗܡܐ ܝܠܗ، ܐܢ ܡܩܣܡܚ ܠ10، ܬܡܢܝܐ ܣܗܡܐ ܡܢ 10 ܥܒܕܚ ܠܗ ܩܐ ܒܘܚܪܢܐ، ܘܬܪܝ ܣܗܡܐ ܥܒܕܚ ܠܗ ܩܐ ܘܠܝܬܐ. إذن ܐܚܢܝ ܟܬܒܚ ܐܟܐ 8 ܡܢ 10، ܐܟܐ ܦܝܫܐ 2 ܡܢ 10، ܘܚܙܚ ܟܡܐ ܒܝܗܒܠ ܠܢ ܒܘܚܪܢܐ، ܟܡܐ ܐܢ ܛܠܒ ܠܗ ܘܠܝܬܐ ܟܡܐ ܝܠܗ، ܒܘܚܪܢܐ ܗܘ ܗܝܠܢ ܥܒܕܚ ܡܚܠܦܬܐ، ܐܢ ܛܠܒ ܠܗ ܒܘܚܪܢܐ ܟܡܐ ܝܠܗ ܘܠܝܬܐ ܗܘ ܗܝܠܢ، ܡܬܢ ܫܘܦܐ ܕܡܚܠܦܬܐ ܘܒܫܪܚ ܠܗ. ܕܝܗ ܘܠܡܪܐ، ܫܪܝܐ ܕܡܬܦܪܫܢܝܬܐ ܒܘܝܢܐܝܬ. ܫܪܝܐ ܕܡܬܦܪܫܢܝܬܐ ܒܘܝܢܐܝܬ. ܚܙܘ ܡܘܕܝ ܐܝܬܠܢ ܫܪܝܐ ܕܡܬܦܪܫܢܝܬܐ ܒܘܝܢܐܝܬ. كمثال، ܛܘܦܣܐ 3 X ܝܬܝܪ 7 ܪܒܡܢ ܫܘܝ 23. ܐܝܐ ܡܗܝܐ ܒܨܪ، ܝܠܐ. ܕܗ. 3 X ܒܨܪ 7 ܪܒܡܢ ܫܘܝ 23. ܐܝ ܕܐܟܝ ܫܪܚ ܠܗ، ܕܐܟܝ ܕܝܘܚ ܫܪܝ ܠܗ ܗܠ ܕܝܗ، ܚܡܝܪ ܬܠܬܐ، ܡܫܚܠܦ ܠܚܕ ܣܘܦܐ، ܐܘ ܐܙܠ ܠܐܟܐ ܦܝܫܐ 3 X ܦܝܫܐ ܒܘܫ ܓܘܪܬܐ ܝܢ ܫܘܝ 10، ܐܡܪܢ ܐܝܐ 10 ܫܘܝ ܐܝܬ ܡܢܗ ܐܢܐ ܡܢܝܢ̈ܐ. ܗܕܟܐ ܚܡ ܬܘܚܒܠܗ. ܝܥܢܝ ܥܒܕܚ ܠܗ ܒܣܪܢܐ ܕܡܢܝܢ̈ܐ، ܐܘܐ X، ܐܘܐ Y، ܐܝܟܐ ܦܠܛܐ ܠܢ 10، ܐܝܐ X 10 ܝܠܗ ܠܐ؟ ܐܢܐ ܡܢܝܢ̈ܐ ܝܠܗ ܫܪܝܐ. ܐܘܐ ܝܠܗ ܫܪܝܐ. ܗܕܟܐ. ܒܣ ܐܢ ܗܘ ܐܡܪ ܒܘܝܢܐܝܬ، ܐܢ ܐܡܪ ܒܘܝܢܐܝܬ، ܝܥܢܝ ܕܐܟܝ، ܣܢܝܐ ܝܠܗ ܗܕܟܐ ܫܪܚ ܠܗ، ܒܣ ܐܘܪܚܐ ܕܒܘܝܢܐܝܬ ܕܐܟܝ ܝܠܗ ܗܝܒܠܢ، ܗܘܠ ܗܝܒܠܢ، ܚܙܚ ܛܘܦܣܐ، 2 X ܒܨܪ 3 ܙܥܘܪ ܡܢ 5، 2 X ܒܨܪ 3 ܙܥܘܪ ܡܢ 5، ܗܘܠ ܡܪܐ ܫܪܝ ܠܗ ܒܘܝܢܐܝܬ. ܕܐܟܝ ܫܪܚ ܠܗ ܒܘܝܢܐܝܬ؟ ܓܪܓ ܐܘܐ ܪܫܡܚ ܠܗ، ܚܙܚ ܕܐܟܝ ܠܒܘܝܢ ܕܝܗ، ܘܐܘܐ ܪܫܡܚ ܠܗ، ܘܚܪܬܐ ܚܙܚ ܐܝܡܐ ܒܗܘܝܐ ܫܠܝܐ. ܐܢ ܐܬܚ ܪܫܡܚ ܠܗ ܕܐܟܝ ܛܘܦܣܐ ܕܥܒܝܪܝ، ܗܫ ܠܐ ܝܘܚ ܐܡܝܪܐ ܕܐܟܝ ܒܪܫܡܚ ܠܗ. ܐܢ ܐܬܚ ܪܫܡܚ ܠܗ، ܒܣ ܩܕ ܝܕܥܝܬܘܢ ܪܫܡܬܐ ܕܝܗ، ܡܢܝܢܐ ܣܝܘܡܐ ܝܠܗ ܓܒ X، ܐܝܕܢ ܗܕܟܐ ܒܗܘܐ ܒܣܩܐ. ܒܨܪ ܬܠܬܐ، ܐܝܕܢ ܚܕ ܚܕܝܘܬܐ، ܬܪܝ ܚܕܝܘܬܐ، ܬܠܬܐ ܚܕܝܘܬܐ، ܘܒܗܘܐ ܣܩܐ ܗܕܟܐ. ܐܘܐ 2 X ܒܨܪ ܬܠܬܐ. ܘܐܚܪܢܐ، ܬܪܝܨܐ ܐܚܪܢܐ، ܝܥܢܝ ܐܘܐ ܦܐܫ ܚܕ ܬܪܝܨܐ، ܐܘܐ ܦܐܫ ܚܕ ܬܪܝܨܐ. ܬܪܝܨܐ Y 75، ܕܐܕܢ ܥܒܕܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܘܐ ܚܛܐ. ܡܠܗܝ ܠܢ Y ܫܘܝ 5. Y ܫܘܝ 5، ܐܘܐ Y ܫܘܝ 2 X ܒܨܪ ܬܠܬܐ. ܕܝܗ ܒܬ ܐܬܢ ܚܙܢ. ܐܘܐ ܚܛܐ ܕ Y ܫܘܝ 5 ܝܠܗ ܒܘܫ ܓܘܪܐ ܡܢ ܕܐܘܐ ܚܛܐ، ܗܠ ܐܝܟܐ؟ ܗܠ ܕܐܘܐ ܢܘܩܙܐ. ܙܐ ܐܘ ܚܛܐ ܘܐܘ ܚܛܐ. ܐܝܡܐ ܒܫ ܝܠܗ ܒܘܫ ܪܘܡܐ؟ Y ܫܘܝ 5، ܐܘ 5 ܒܘܫ ܪܘܡܐ ܝܠܗ ܡܢ ܕܐܘܐ. ܐܝܕܢ ܐܘ 5 ܝܠܗ ܒܘܫ ܓܘܪܐ ܡܢ ܕܐܘܐ، ܗܠ ܐܝܟܐ؟ ܗܠ ܐܘ ܢܘܩܙܐ. ܚܪܬܐ، ܡܢ ܕܐܘܐ ܢܘܩܙܐ ܘܠܥܠ، ܐܘܐ ܚܛܐ ܕܝܠܗ ܝܗܒܐ ܠܢ 2 X ܒܨܪ ܬܠܬܐ ܦܐܫ ܒܘܫ ܓܘܪܐ ܡܢ ܕܐܝܐ Y ܫܘܝ 5. ܐܝܓܗ ܐܘ ܗܠ ܝܗܒܐ ܠܢ، ܐܝܟܐ 2 X ܒܨܪ ܬܠܬܐ ܝܠܗ ܒܘܫ ܙܥܘܪܐ ܡܢ 5؟ ܐܝܡܐ ܦܢܝܬܐ ܝܠܗ ܒܘܫ ܙܥܘܪܬܐ ܡܢ 5؟ ܐܘܐ ܚܛܐ ܐܝܡܐ ܦܢܝܬܐ ܝܠܗ ܒܘܫ ܙܥܘܪܬܐ ܡܢ 5؟ ܐܟܐ ܝܠܗ ܒܘܫ ܙܥܘܪܐ، ܙܘ، ܐܘܐ ܝܠܗ ܬܚܬܝܐ، ܐܘܐ ܝܠܗ ܥܠܝܐ. ܐܘܐ ܦܐܫ ܒܘܫ ܙܥܘܪܐ ܡܢ ܕܐܘܐ. ܘܐܟܐ ܐܘܐ ܦܐܫ ܒܘܫ ܓܘܪܐ ܡܢ ܕܐܘܐ. ܐܝܕܢ ܐܘ ܐܝܟܐ ܝܠܗ ܝܗܒܐ ܠܢ؟ ܗܠ ܐܡܝܪ ܠܢ ܒܘܫ ܙܥܘܪܐ. ܡܐܝܟܐ ܒܬ ܗܘܐ ܒܘܫ ܙܥܘܪܐ؟ ܡܢ ܕܐܘܐ ܢܘܩܙܐ، ܡܢ ܕܐܘܐ ܢܘܩܙܐ ܚܙܐ ܒܪܩܘܒܠ ܟܡܐ X ܝܠܗ ܝܗܒܐ ܠܢ. ܡܢ ܕܐܘܐ ܢܘܩܙܐ ܚܙܐ ܒܪܩܘܒܠ ܟܡܐ X ܦܠܛܐ ܠܢ. ܐܝܕܢ ܬܡܪܢ ܕܐܟܐ ܘܒܘܫ ܙܥܘܪܐ. ܐܗܐ ܝܠܗ ܫܪܝܐ ܕܝܢ. ܡܐܟܐ ܘܒܘܫ ܙܥܘܪܐ ܦܠܛ ܫܪܝܐ ܕܝܢ ܒܘܝܢܐܝܬ. ܐܘ ܒܪܫܡܚ ܠܗ، ܐܘ ܒܪܫܡܚ ܠܗ، ܘܒܚܙܢ. ܐܘ ܚܛܐ ܗܠ ܕܐܘ ܢܘܩܙܐ ܝܠܗ ܒܘܫ ܙܥܘܪܐ. ܡܘ ܢܘܩܙܐ ܘܗܘ ܒܘܫ ܓܘܪܐ، X ܒܘܫ ܓܘܪܐ، ܐܘܐ ܝܠܗ ܒܘܫ ܓܘܪܐ ܡܢ ܕܐܘܐ. ܐܝܕܢ ܐܘ ܗܠ ܝܗܒܐ ܠܢ ܐܘ ܚܛܐ ܐܝܡܢ ܒܗܘܐ ܒܘܫ ܙܥܘܪܐ ܡܢ ܕܐܘܐ؟ ܡܢ ܕܐܘ ܢܘܩܙܐ ܘܒܘܫ ܙܥܘܪܐ. ܐܝ ܝܠܗ ܫܪܝܐ ܒܘܝܢܐܝܬ. ܬܪܘܝ ܒܪܫܡܚ ܠܗܝ، ܬܪܘܝ ܒܪܫܡܚ ܠܗܝ ܘܒܚܙܚ. ܐܝ ܦܢܝܬܐ ܐܘܐ ܝܠܗ ܒܘܫ ܙܥܘܪܐ ܡܢ ܕܐܘܐ. ܦܢܝܬܐ ܐܚܪܬܐ، ܐܘ ܚܛܐ ܝܠܗ ܒܘܫ ܓܘܪܐ. ܐܝܕܢ ܒܚܙܢ ܐܝܡܐ ܦܢܝܬܐ ܝܠܗ ܒܘܫ ܙܥܘܪܬܐ ܝܢ ܒܘܫ ܓܘܪܐ، ܡܬܚܐ ܦܚܠܐ. ܡܢ ܫܘܝܘܬܐ ܕ X ܚܙܚ ܟܡܐ ܝܠܗ. ܒܣ ܕܝܠܗ ܣܢܝܩܬܐ ܕܝܕܥܚ ܠܗ ܐܚܢܝ، ܐܝܡܐ ܝܕܥܚ، ܐܝ ܫܪܝܬܐ ܕܝܘܚ ܫܪܝܐ ܝܠܗ ܗܕܟܐ. ܒܘܫ ܠܐ ܚܘܡܬܐ، ܒܘܫ ܝܠܗ واضح، ܝܕܥܚ ܫܪܚ ܠܗ. ܠܐ ܐܠܐ ܒܘܝܢܐܝܬ ܟܠܗ ܫܪܚ ܠܗ ܐܬܐ، ܟܠܗ ܪܣܡܚ ܠܗ ܘܚܪܬܐ ܡܬܚܐ ܦܚܠܐ. ܡܬܦܪܫܢܝܬܐ ܡܪܟܒܐ، ܡܬܦܪܫܢܝܬܐ ܡܪܟܒܐ ܝܠܗܝ ܗܪ ܕܐܟܝ ܡܬܦܪܫܢܝܬܐ ܦܫܝܛܐ، ܒܣ ܡܐ ܐܝܬ ܓܘܗ ܙܘܕܢܐ، ܝܢ ܪܡܙܐ ܘܗܕܟܐ، ܝܢ ܪܡܙܐ، ܙܘ ܝܥܢܝ ܕܐܟܝ ܒܥܪܒܝ، ܐܘܐ ܪܡܙܐ 8 ܒܥܪܒܝ، ܝܢ ܪܡܙܐ 7 ܒܥܪܒܝ. ܐܘܐ ܝܐܡܪܚ ܠܗ ܘ، ܐܘܐ ܝܐܡܪܚ ܠܗ ܐܘ. ܐܟܐ ܝܠܗ ܩܛܥܬܐ، ܐܘܐ ܝܠܗ ܩܛܥܬܐ، ܐܘܐ ܝܠܗ ܚܘܝܕܐ. ܩܛܥܬܐ، ܚܘܝܕܐ. ܡܐ ܐܝܬ فرق بين، ܝܥܢܝ ܚܕ ܦܘܪܫܢܐ ܕܗܘܐ ما بين ܕܐܢܐ ܘܡܬܦܪܫܢܝܬܐ ܦܫܝܛܐ ܘܡܬܦܪܫܢܝܬܐ ܡܪܟܒܐ. ܐܡܪܢ ܕܐܟܝ ܐܝܬ ܚܕ ܪܡܙܐ ܓܘܝܗܝ، ܝܥܢܝ ܗܘܐ ܠܢ ܬܪܝ ܡܬܦܪܫܢܝܬܐ ܘܪܡܙܐ ما بينܝܗܝ ܡܐ، ܝܢ ܚܘܝܕܐ ܝܢ ܩܛܥܬܐ. ܝܢ ܚܘܝܕܐ ܝܢ ܩܛܥܬܐ. ܘܫܪܝܬܐ ܕܝܗܝ ܕܐܟܝ ܝܠܗ؟ ܟܠ ܡܬܦܪܫܢܬܐ ܒܫܪܚ ܠܗ ܒܓܢܗ، ܗܠ ܚܪܬܐ ܚܙܢ ܐܢ ܝܠܗ ܗܘܝܐ ܠܢ ܩܛܥܬܐ ܒܚܙܢ ܐܝܡܐ ܦܢܝܬܐ ܝܠܗ ܡܫܘܬܦܬܐ ܒܝܢ ܬܪܘܝ، ܐܝ ܝܠܗ ܫܪܓܐ. ܟܠ ܚܕ ܫܪܓܐ ܕܝܗ ܡܬܚܒܢܐ، ܚܪܬܐ ܦܢܝܬܐ ܕܝܠܗ ܡܫܘܬܦܬܐ ܩܐ ܬܪܘܝ، ܐܝ ܦܝܫܐ ܫܪܓܐ. ܘܐܢ ܗܘܝܐ ܚܘܝܕܐ، ܓܪܓ ܡܘܕܝ؟ ܐܝ ܦܢܝܬܐ ܬܪܘܝ ܒܫܩܠܢܗ، ܐܢ ܗܘܝ ܬܪܘܝ ܚܕ ܦܢܝܬܐ ܒܚܙܢ ܦܢܝܬܐ ܒܘܫ ܓܘܪܬܐ. ܚܘܝܕܐ ܓܪܓ ܬܪܘܝ ܫܩܠܚ ܠܗܝ، ܒܣ ܡܐ؟ ܚܕ ܓܗܐ. ܠܐ ܬܪܘܝ ܚܛܐ ܗܘܝ ܠܗ ܚܕ ܦܢܝܬܐ ܬܪܘܝ ܫܩܠܢ ܠܗܝ. ܕܝܗ ܒܫܩܠܚ ܛܘܦܣܐ، ܒܘܫ ܦܝܫܐ واضح. ܛܘܦܣܐ ܕܝܠܗ ܝܗܒܠܢ، ܝܗܒܠܢ 2X ܒܨܪ 3، 2X ܒܨܪ 3، ܪܒ ܡܢ 71، ܐܝ ܚܕ ܡܬܦܪܫܢܬܐ ܡܢ ܕܐܘܐ ܪܡܙܐ ܦܝܫܠܗ، ܐܝ ܡܬܦܪܫܢܬܐ، ܝܠܐ ܥܒܕܢ ܪܕܚ ܟܬܒܐ ܕܝܠܗ ܝܗܒܠܢ ܫܒܥܐ، ܐܟܐ ܘܠܝܠܢ 3X ܝܬܝܪ 7 ܙܥܘܪ ܡܢ 71. ܙܥܘܪ ܡܢ 71. ܕܐܟܝ ܫܪܚ ܠܗ؟ ܟܠ ܚܕ ܒܓܢܗ، ܐܝ ܒܓܢܗ، ܐܝ ܒܓܢܗ. ܗܠ ܚܪܬܐ ܒܪܫܡܢ ܟܠ ܚܕ ܘܫܪܓܐ ܕܝܗ، ܬܚܒܢ ܟܠ ܚܕ ܫܪܓܐ ܕܝܗ ܘܚܙܐ ܐܢ ܝܠܗ ܚܘܝܕܐ، ܬܪܘܝ ܒܫܩܠܚ ܠܗ ܒܚܙܐ ܕܐܟܝ. ܕܝܗ ܗܘܠ ܝܗܒܠܢ 2X ܒܨܪ 3 ܪܒ ܡܢ 71. ܕܐܟܝ ܒܫܪܚ ܠܗ؟ ܡܫܚܠܦ ܠܚܕ ܣܘܦܐ، ܡܢܝܢ ܠܚܕ ܣܘܦܐ. 2X، ܐܝ ܫܪܓܐ. 2X ܦܝܫܐ ܪܒ ܡܢ 70، ܐܝ ܓܠܘܙܐ ܐܙܠ ܠܐܟܐ، ܦܝܫܐ ܡܐ؟ 1 ܝܬܝܪ 3. 2X ܦܝܫܐ ܪܒ ܡܢ 74. X ܦܝܫܐ ܪܒ ܡܢ 72. ܐܝܕܢ ܐܝ ܕܐܟܝ ܝܠܗ ܗܘܠܢ ܫܪܓܐ ܕܝܗ؟ ܐܟܐ 2، 70 ܐܝܬ ܡܢܗ ܒܥܒܕܢ ܗܕܟܐ، ܘܒܐܙܚ ܡܢܝܢ̈ܐ ܒܘܫ ܓܘܪ̈ܐ. ܡܢܝܢ̈ܐ ܒܘܫ ܓܘܪ̈ܐ. ܥܒܕܚ ܠܗ، ܝܠܐ، ܬܘ ܕܘܟܐ. ܐܬܚ ܠܗ ܡܬܦܪܫܢܬܐ، ܐܦ ܐܝ ܡܫܚܠܦ ܠܚܕ ܣܘܦܐ، ܡܢܝܢܐ ܣܘܦܐ ܐܚܪܢܐ، ܐܘ ܐܙܠ ܠܐܟܐ ܦܝܫܐ ܙܥܘܪ ܡܢ 71 ܒܨܪ 7. 3X ܦܝܫܐ ܙܥܘܪ ܡܢ 70 ܓܠܘܙܐ 6. X ܦܝܫܐ ܙܥܘܪ ܡܢ 70 ܓܠܘܙܐ 2. ܐܝ ܕܐܟܝ ܒܪܫܡܚ ܠܗ؟ ܬܐܕܢ ܚܕ ܚܛܐ ܐܚܪܢܐ، ܐܢ ܦܠܛ. ܐܢ ܦܠܛ ܠܗ. ܐܟܐ ܟܡܐ؟ ܓܠܘܙܐ 2. ܐܝܬ 70 ܗܐ، ܐܝ ܕܥܒܕܚ ܠܗ، ܡܠܚ ܠܗ ܘܚܪܬܐ ܡܬܚܒܚ ܠܗ. ܐܘܐ ܝܠܗ ܫܪܓܐ. ܘܕܐܢܝ، ܘܕܐܝ ܡܬܦܪܫܢܬܐ، ܐܘܐ ܘܕܐܟܐ ܡܬܦܪܫܢܬܐ، ܐܝܐ. ܕܝܗ ܒܬ ܥܒܕܚ ܡܐ ܝܠܗ ܝܗܒܠܢ؟ ܗܘܠ ܐܡܝܪܢ ܚܘܝܕܐ. ܚܘܝܕܐ ܝܥܢܝ ܡܐ؟ ܝܥܢܝ ܬܪܘܝ ܒܫܩܠܚ ܠܗܝ. ܐܝܕܢ ܫܪܓܐ ܝܠܗ ܡܐ؟ ܟܠܝܗܝ ܡܢܝܢ̈ܐ ܒܘܫ ܓܘܪ̈ܐ ܡܢ ܓܠܘܙܐ 2، ܘܚܘܝܕܐ ܟܠܝܗܝ ܡܢܝܢ̈ܐ ܒܘܫ ܓܘܪ̈ܐ ܡܢ، ܒܘܫ ܓܘܪܐ 72. ܝܥܢܝ ܦܝܫܐ ܟܡܐ؟ ܡܢ ܓܠܘܙܐ infinity ܗܠ ܓܠܘܙܐ 2، ܐܦ ܐܝ ܦܢܝܬܐ ܡܬܘܚܒܬܐ ܩܕ ܗܘܐ ܚܫܝܒܐ ܓܠܘܙܐ 2، ܚܘܝܕܐ ܡܢ 2 ܗܠ ܣܝܘܡܐ infinity. ܚܙܝܡܘܢ ܐܟܐ ܪܡܙܐ ܕܐܟܝ ܝܠܗ. Infinity، ܓܠܘܙܐ infinity، ܣܝܘܡܐ infinity ܓܪܓ ܠܐ ܗܘܐ ܚܠܩܬܐ، ܗܘܐ ܦܬܝܠܐ ܒܠܐ، ܩܕ ܠܐ ܗܘܐ ܚܫܝܒܐ ܣܒܒ ܠܐ ܝܠܗ ܚܕ ܡܢܝܢܐ. ܐܟܐ ܝܠܗ ܡܐ؟ ܪܡܙܐ ܡܢ ܐܟܐ ܝܠܗ ܓܠܘܙܐ 2 ܗܘܠܗ ܚܫܝܒܬܐ، ܡܢ ܗܕܟ ܐܡ ܕܘܪܢܐ ܓܠܘܙܐ 2. ܒܫܩܠܢ ܚܘܝܕܐ ܗܫ ܡܢ ܕܐܝܡܐ؟ ܡܢ 2 ܘܒܘܫ ܓܘܪܐ، ܫܩܠ ܠܝ 2 ܘܟܠܗ ܡܢܝܢܐ ܣܝܘܡܐ. 2 ܗܘܠܗ ܩܦܠ ܐܢܐ ܚܫܝܒܬܐ، ܐܦ ܐܢܐ ܐܡ ܥܒܕܢ ܚܫܒܢܐ. ܗܠ ܡܢܝܢܐ ܟܠܗ ܣܝܘܡܐ، ܐܝ ܝܠܗ ܒܪܝܐ ܪܡܙܐ ܕܣܝܘܡ. ܐܘܐ ܝܠܗ ܫܪܓܐ. ܝܡܨܚ ܐܡܪܚ ܫܪܝܬܐ ܕܝܗ X ܙܥܘܪ ܡܢ 70 ܓܠܘܙܐ 2، X ܙܥܘܪ ܡܢ 70 ܓܠܘܙܐ 2، ܐܘ X ܪܒ ܡܢ 72. ܫܪܝܬܐ ܕܝܗ ܦܝܫܐ ܗܕܟܐ. ܡܢܝܢܐ ܕܝܠܗ ܒܘܫ ܙܥܘܪܐ ܡܢ ܓܠܘܙܐ 2، ܘܡܢܝܢܐ ܕܝܠܗ ܒܘܫ ܓܘܪܐ ܡܢ ܣܝܘܡܐ 2. ܐܝܐ ܝܠܗ ܡܐ؟ ܫܪܝܬܐ ܕܡܬܦܪܫܢܝܬ̈ܐ ܡܪܟܒ̈ܐ. ܕܐܟܝ؟ ܘܠܗܝܒܠܢ ܚܘܝܕܐ. ܠܐ. ܐܢ ܝܗܒܠܢ ܚܕ ܛܘܦܣܐ ܐܚܪܢܐ. ܚܕ ܛܘܦܣܐ ܐܚܪܢܐ. ܐܟܐ ܘܠܗܝܒܠܢ 2 X ܝܬܝܪ 3. 2 X ܝܬܝܪ 3 ܪܒ ܡܢ ܚܕ ܩܛܥܬܐ 5 X ܒܨܪ 9 ܙܥܘܪ ܡܢ 6. 5 X ܒܨܪ 9 ܙܥܘܪ ܡܢ 6. ܡܐ ܠܗܝܒܠܢ؟ ܩܛܥܬܐ. ܕܝܗ ܐܝ ܒܫܪܢܐ ܘܐܝ ܒܫܪܚ ܠܗ. ܦܝܫܐ ܫܚܠܦ ܠܚܕ ܨܘܒܐ، ܡܢܝܢ ܠܚܕ ܨܘܒܐ. ܦܝܫܐ ܓܠܘܙܐ ܬܪܝ، ܐܘ ܦܝܫܐ ܓܠܘܙܐ. ܐܝܕܢ X ܦܝܫܐ ܪܒ ܡܢ ܓܠܘܙܐ ܚܕ. ܐܘ ܒܓܢܗ. ܕܐܬܚ ܠܐܟܐ. 5 X ܙܥܘܪ ܡܢ، ܐܘ ܐܙܠܚ ܦܝܫܐ 15. X ܙܥܘܪ ܡܢ 5. ܕܝܬ ܐܬܢ ܐܝܐ ܫܪܝܐ ܘܐܘܐ ܫܪܝܐ، ܡܬܘܚ ܠܗ ܣܪܢܐ ܡܢܝܢ̈ܐ. ܓܠܘܙܐ ܚܕ، ܘܐܟܐ ܘܠܗܝܒܠܢ 5. ܡܢܝܢܐ ܕܝܠܗ ܒܘܫ ܓܘܪܐ ܡܢ ܓܠܘܙܐ ܚܕ، ܠܝܬ ܫܘܝ، ܐܝܕܢ ܒܬ ܥܒܕܢ ܓܠܘܙܐ ܚܕ ܣܦܝܩܬܐ، ܘܒܬ ܐܙܠܚ ܟܠܗ ܐܢܐ ܡܢܝܢ̈ܐ. ܘܚܪܬܐ ܡܢܝܢܐ ܕܝܠܗ ܒܘܫ ܙܥܘܪܐ ܡܢ 5. ܒܬ ܐܬܚ ܐܝܡܐ ܫܩܠܚ ܐܝܐ 5، ܠܝܬ ܫܘܝ، ܐܝܕܢ ܣܦܝܩܬܐ. ܘܒܘܫ ܙܥܘܪܐ، ܐܝܐ ܝܠܗ ܒܘܫ ܙܥܘܪܐ. ܒܬ ܐܬܚ ܫܩܠܚ، ܚܙܚ ܚܘܝܕܐ ܝܠܗ ܐܢ ܩܛܥܬܐ. ܘܠܗܝܒܠܢ ܩܛܥܬܐ، ܝܥܢܝ ܐܝܡܐ ܦܢܝܬܐ ܐܝܬ ܬܪܘܝ ܚܛ̈ܐ ܥܒܝܪ̈ܐ ܓܘܗ. ܐܝܡܐ ܦܢܝܬܐ ܐܝܬ ܬܪܘܝ ܚܛ̈ܐ ܥܒܝܪ̈ܐ ܡܢ ܓܠܘܙܐ ܚܕ ܗܠ 5. ܐܝܕܢ ܫܪܝܐ ܝܠܗ X ܢܦܠܐ ܒܝܢ ܓܠܘܙܐ ܚܕ ܘ5. ܣܦܝܩܬܐ ܝܠܗ، ܣܦܝܩܬܐ ܝܠܗ، ܐܦ ܐܢܐ ܠܐ ܡܬܒ ܠܝ ܫܘܝ. ܐܢ ܗܝ ܡܠܝܬܐ ܒܬ ܐܢܐ ܡܬܒ ܡܠܝܬܐ، ܐܢ ܗܝ ܐܝ ܡܠܝܬܐ ܒܬ ܐܢܐ ܡܬܒ ܐܝ ܡܠܝܬܐ. ܬܪܘܝ، ܡܬܒ ܬܪܘܝ. ܐܝܕܢ ܫܪܝܐ ܡܐ ܦܝܫܐ؟ ܐܝ ܕܘ ܦܢܝܬܐ ܕܝܠܗ ܬܪܘܝ ܚܛ̈ܐ ܥܒܝܪ̈ܐ ܓܘܗ، ܐܘܕܝܐ ܘܐܘܕܝܐ. جواب ܐܚܪܝܐ، ܫܪܝܬܐ ܕܝܗ ܟܡܐ ܦܝܫܠܗ؟ ܦܝܫܠܗ ܒܝܢ ܕܐܢܐ، ܡܬܘܚܦܬܐ ܒܝܢ ܕܐܢܐ. ܐܝ ܝܠܗ ܚܘܝܕܐ ܘܩܛܥܬܐ. ܕܝܗ ممكن ܝܗܒܠܢ ܐܣܟܝܡܐ ܕܒܘܝܢܐ ܘܗܘ ܐܡܪ ܬܚܒ ܠܝ ܐܝܡܐ ܝܠܗ ܦܢܝܬܐ ܕܫܪܝܐ. ܝܥܢܝ ܝܗܒܠܢ ܗܕܟܐ ܘܐܡܪ ܐܝܡܐ ܝܠܗ ܦܢܝܬܐ ܕܫܪܝܐ. ܝܥܢܝ ܕܝܗ رسم ܕܐܟܝ ܕܐܘܐ ܕܝܠܗ ܝܗܒܠܢ. ܐܡܪ ܡܐ ܝܠܗ ܫܪܝܐ ܐܢ ܗܘܐ ܩܛܥܬܐ ܒܐܡܪܚ ܒܝܢ ܕܐܢܐ. ܡܐ ܝܠܗ ܫܪܝܐ ܐܢ ܗܘܐ ܚܘܝܕܐ، ܚܙܚ ܐܝܡܐ ܦܢܝܬܐ ܐܝܬ ܚܫܬܐ. ܐܘܐ ܟܠܗ ܝܠܗ ܚܝܫܐ، ܐܘܐ ܙܐ ܟܠܗ ܝܠܗ ܚܝܫܐ، ܐܝܕܢ ܟܠܗ ܡܢܝܢܐ ܗܘܠܗ ܚܝܫܐ. ܩܐ ܐܢ ܗܘܝܐ ܗܘܐ ܚܘܝܕܐ ܒܬ ܐܟܐ ܡܬܒܐ ܡܐ ܡܢܝܢܐ؟ ܫܪܝܐ ܕܝܗ ܝܠܗ ܟܠܗ ܡܢܝܢܐ ܫܪܝܪܐ، R. ܐܢ ܗܘܐ ܗܘܐ ܚܘܝܕܐ. ممكن ܝܗܒܠܢ ܪܡܙܐ، ܝܥܢܝ ܕܠܐ ܡܬܦܪܫܢܝܬ̈ܐ ܡܪܟܒ̈ܐ ܙܐ، حتى، ܐܘܟܝ، ܡܬܦܪܫܢܝܬ̈ܐ ܡܪܟܒ̈ܐ. ܝܗܒܠܢ ܝܗܒܠܢ ܐܟܐ ܓܠܘܙܐ ܚܕ، ܐܟܐ ܫܒܥܐ. ܘܐܟܐ ܗܕܟܐ. طالب، ܡܐ ܝܠܗ ܩܛܥܬܐ ܒܝܢ ܕܐܢܐ ܐܬ̈ܐ، ܕܐܢܐ ܡܬܦܪܫܢܝܬ̈ܐ؟ ܚܕ ܡܢܝܗܝ X ܒܘܫ ܓܘܪܐ ܡܢ ܫܒܥܐ، ܘܚܕ ܡܢܝܗܝ X ܒܘܫ ܓܘܪܐ ܡܢ ܓܠܘܙܐ ܚܕ. ܐܝܡܐ ܝܠܗ ܫܪܝܐ ܐܢ ܗܘ ܝܗܒܠܢ ܩܛܥܬܐ؟ ܩܛܥܬܐ ܒܚܙܢ. ܐܝܡܐ ܦܢܝܬܐ ܝܠܗ ܬܪܘܝ ܚܛ̈ܐ ܥܒܝܪ̈ܐ، ܐܟܐ ܚܕ ܚܛܐ ܝܠܗ ܚܝܫܐ. ܡܐܟܐ ܘܒܘܫ ܓܘܪܐ ܬܪܘܝ ܚܛ̈ܐ ܝܠܗ ܚܫܝܒܐ. ܐܝܕܢ ܫܪܝܬܐ ܓܘ ܩܛܥܬܐ ܗܟܐ ܐܡܝܪܐ X ܒܘܫ ܓܘܪܬܐ ܡܢ ܟܡܐ؟ ܫܒܥܐ. ܟܠܗ ܡܢܝܢܐ ܒܘܫ ܓܘܪܐ ܡܢ ܫܒܥܐ. ܣܦܝܩܬܐ ܝܠܗ، ܡܢ ܗܕܟ ܠܐ ܡܬܒ ܠܝ ܫܘܝ. ܣܒܒ ܐܝܐ ܗܘܠ ܥܒܝܪܐ ܓܘ ܫܒܥܐ، ܒܣ ܐܘ ܚܛܐ ܠܐ ܝܠܗ ܥܒܝܪܐ ܓܘ ܫܒܥܐ. ܡܢ ܗܕܟ ܓܪܓ ܠܐ ܡܬܒܚ ܫܘܝ. ܐܢ ܗܘܝܐ ܗܘܐ ܡܠܝܬܐ ܒܬ ܐܢܐ ܡܬܒܐ ܫܘܝ. ܘܐܢ ܛܠܒ ܠܗ ܚܘܝܕܐ، ܩܛܥܬܐ، ܗܐ. ܐܢ ܛܠܒ ܠܗ ܚܘܝܕܐ ܒܝܢ ܕܐܢܝ ܬܪܝ ܡܬܦܪܫܢܝܬ̈ܐ، ܚܙܢ ܐܝܡܐ ܦܢܝܬܐ ܒܘܫ ܝܠܗ ܥܒܝܪܬܐ، ܚܫܬܐ، ܐܝܐ ܗܘܠܗ ܚܫܬܐ ܡܢ ܓܠܘܙܐ ܚܕ ܘܟܠܝܗܝ ܒܘܫ ܓܘܪ̈ܐ. ܐܝܕܢ ܐܘ ܦܢܝܬܐ ܝܠܗ ܚܘܝܕܐ ܒܝܢ ܕܐܢܝ ܬܪܝ. ܣܒܒ ܐܢ ܫܩܠܝ ܒܘܫ ܓܘܪܐ ܡܢ ܫܒܥܐ، ܐܦ ܐܝ ܐܝܬܠܗ ܒܘܫ ܓܘܪܐ ܡܢ ܫܒܥܐ. ܐܝܕܢ ܡܐܝܟܐ ܒܫܩܠܢ؟ ܡܢ ܐܟܐ ܘܟܠܝܗܝ ܒܘܫ ܓܘܪ̈ܐ. ܝܠܗ ܡܬܦܪܫܢܬܐ، ܫܪܝܬܐ ܒܝܢ ܩܛܥܬܐ ܘܚܘܝܕܐ. ܫܩܠܚ ܕܪܫܐ ܪܒܝܥܝܐ. ممكن ܫܩܠܚ ܫܪܚ ܚܕ ܛܘܦܣܐ ܐܢ ܕܪܫܐ ܪܒܝܥܝܐ ܫܪܚ. ممكن ܝܗܒܠ ܠܢ ܕܐܟܝ ܕܗܘ ܛܘܦܣܐ. ܛܘܦܣܐ ܡܐ ܒܝܗܒܠ ܠܢ؟ ܐܡܪ ܗܪ ܕܠܐ ܫܪܝܬܐ ܕܝܗ ܟܠܗ ܗܝܠܗ ܠܡܪܐ، ܡܐ ܝܠܗ ܫܪܝܐ، ܬܚܒ ܠܫܪܝܐ ܕܡܬܦܪܫܢܝܬ̈ܐ ܡܪܟܒܐ. X ܒܘܫ ܓܘܪܐ ܡܢ ܓܠܘܙܐ 4، ܩܛܥܬܐ X ܒܘܫ ܙܥܘܪܐ ܡܢ 2. ܐܝܡܐ ܒܗܘܐ ܫܪܝܐ؟ ܙܘ ܠܝܬ ܫܪܚ ܠܗ ܟܠܗ، ܗܪ ܗܝܠܢ ܐܢ ܡܬܚܒܐ. ܕܐܟܝ ܡܚܙܢ ܕܐܟܝ ܒܪܣܡܢܗ؟ ܓܠܘܙܐ 4، ܓܠܘܙܐ 4. ܐܝ ܓܠܘܙܐ 4. ܘܗܝܠܢ ܟܠܗ ܡܢܝܢܐ ܒܘܫ ܓܘܪܐ، ܐܝܕܢ ܐܘ ܟܠܗ ܡܢܝܢܐ ܒܘܫ ܓܘܪܐ. ܐܟܐ ܣܝܘܡܐ 2، ܣܝܘܡܐ 2 ܣܦܝܩܬܐ ܝܠܗ، ܠܝܬ ܫܘܝ. ܘܠܡܢ ܟܠܗ ܡܢܝܢܐ ܒܘܫ ܙܥܘܪܐ، ܐܝܐ ܡܢܝܢܐ ܒܘܫ ܙܥܘܪܐ. ܐܘ ܗܝܠܢ ܩܛܥܬܐ. ܐܝܕܢ ܒܚܙܢ ܐܝܡܐ ܦܢܝܬܐ ܐܝܬ ܬܪܘܝ ܚܛ̈ܐ ܥܒܝܪ̈ܐ ܓܘܗ، ܡܢ ܐܟܐ ܗܠ ܐܟܐ. ܒܫܩܠܢ ܡܢ ܓܠܘܙܐ 4، ܢܦܠܐ ܒܝܢ X ܒܝܢ ܕܐܘܐ ܠܕܐܘܐ. ܐܝܐ ܝܠܗ ܫܪܝܐ. ܐܢ ܗܘܠܗ ܐܘܐ ܦܢܝܬܐ ܗܘܐ ܗܕܟܐ ܡܬܘܚܒܐ، ܝܥܢܝ ܗܕܟܐ ܗܘܐ، ܐܝܕܢ ܐܦ ܐܢܐ ܡܬܚܒܢܗ ܐܘ ܡܢܗ، ܣܒܒ ܬܪܝ ܚܛ̈ܐ ܗܘܠܗ ܥܒܝܪ̈ܐ ܓܘܗ، ܐܝܐ ܦܢܝܬܐ ܘܐܘܐ. ܐܝܕܢ ܫܘܝ ܙܐ ܒܗܘܐ ܡܢܗ. ܐܢ ܚܕ ܗܘܐ ܡܬܘܚܒܐ، ܐܦ ܐܘ ܫܘܝ ܫܩܠܚ ܠܗ. ܐܢ ܗܘܠܗ ܚܘܝܕܐ ܦܝܫܐ ܠܢ R. ܐܢܐ ܒܘܝܢܐ ܕܝܢ ܗܘܐ، مثلا ܐܟܐ 5، ܐܟܐ 0. ܐܟܐ ܗܘܐ ܗܕܟܐ، ܐܟܐ ܗܘܐ ܗܕܟܐ. ܐܢ ܛܠܒ ܠܗ ܩܛܥܬܐ ܐܡܪܚ ܫܪܝܐ، ܠܝܬ ܠܗ ܫܪܝܐ. ܗܠ ܐܟܐ ܡܛܐ ܠܢ ܚܘܬܡܐ ܕܐܢܝ ܡܬܦܪܫܢܝܬ̈ܐ ܡܪܟܒܐ. ܫܪܚ ܕܪܫܐ ܪܒܝܥܝܐ.